ܡܕܪܫܢܐ نجاح ܐܫܥܝܐ، ܡܕܪܫܢܐ ܕܝܘܠܦܢܐ، ܝܘܠܦܢܐ ܣܕܪܐ ܫܒܝܥܝܐ. ܕܪܫܐ 18 ܫܩܠ ܗܘܐ ܠܢ ܣܗܡܐ ܩܕܡܝܐ ܡܢܗ، ܕܝܗܘܐ ܢܬܪܐ ܘܡܐ ܝܠܗ ܢܬܪܐ. ܡܛܐ ܗܘܐ ܠܢ ܕܐܟܝ ܦܪܫܐ ܕܐܚܘܬܘܝܬ̈ܐ، ܫܩܠ ܗܘܐ ܠܢ ܛܘܦܣܐ ܝܠܘܦܐ ܥܠ ܕܐܟܝ ܦܪܫܐ ܕܐܚܘܬܘܝܬ̈ܐ. ܩܐ ܛܘܦܣܐ ܐܝܬܠܢ ܬܪܝ ܐܚܘܬܘܝܬ̈ܐ ܠكربون. ܩܐ ܛܘܦܣܐ، ܬܪܝ ܐܚܘܬܘܝܬ̈ܐ، ܝܥܢܝ ܠبرم. ܬܪܝ ܐܚܘܬܘܝܬ̈ܐ ܠبرون، ܕܐ ܒܫܩܠܚ ܐܚܢܝ ܕܐܟܝ ܝܠܗ ܐܚܘܬܘܬܐ. ܬܪܝ ܐܚܘܬܘܝܬ̈ܐ ܠبرون ܝܢ ܡܘܕܝ ܗܘܝ ܦܪܫܝ ܓܘ ܡܘܕܝ ܝܠܘܦ̈ܐ؟ ܓܘ ܡܢܝܢܐ ܟܘܬܠܝܐ. ܓܘ ܡܢܝܢܐ ܟܘܬܠܝܐ. ܕܐ ܒܬ ܐܚܢܝ ܐܝܟ ܡܝܕܥܬܐ، ܡܐ ܝܠܗ ܡܢܝܢܐ ܟܘܬܠܝܐ؟ ܝܠܗ ܟܘܢܫܐ ܕܡܢܝܢܐ ܦܪܘܬܘܢ ܘܟܘܢܫܐ ܕܡܢܝܢܐ ܢܝܘܬܪܘܢܐ. ܝܠܗ ܟܘܢܫܐ ܕܡܢܝܢܐ ܦܪܘܬܘܢܐ ܘܡܢܝܢܐ ܕܐܠܟܬܪܘܢܐ. ܝܥܢܝ ܐܢ ܐܬܚ ܐܚܢܝ ܐܚܘܬܘܬܐ، ܝܥܢܝ ܕܡܝܐ ܕالكربون، ܕܐ ܒܬ ܒܐܡܪܚ ܐܚܢܝ ܓܪܘܡܐ. ܐܝܐ ܐܝܬܠܢ ܐܘܦ ܓܪܘܡܐ ܓܘ ܝܘܠܦܢܐ ܦܝܙܝܝܐ ܐܝܟ ܕܐܡܪܚ ܐܚܢܝ، ܐܝܬܠܢ ܐܚܪܬܐ ܥܝܒ̈ܐ، ܡܘ ܐܡܪܚ ܠܗܝ؟ ܥܝܒ̈ܐ ܕܬܘܩܦܐ. ܒܬ ܚܙܚ ܐܚܢܝ ܡܪܐ ܓܘ ܚܫܠܬܐ ܕبرم ܝܢ كربون ܝܢ هيدروجين ܝܢ ܡܘܕܝ ܗܘܐ. ܡܪܐ ܡܐ ܐܝܬܠܗ ܡܢܝܢܐ ܕܦܪܘܬܘܢܐ ܫܘܐ ܚܡܫܐ. ܝܥܢܝ ܐܬܚ ܚܙܚ ܐܚܢܝ ܓܘ ܕܐܝܐ ܝܠܘܦ̈ܐ ܡܘ ܐܝܬܠܢ؟ ܐܝܟ ܕܡܢܝܢܐ ܦܪܘܬܘܢܐ ܘܢܝܘܬܪܘܢܐ ܘܫܩܝܠܐ ܘܡܝܪܐ، ܚܡܫܐ ܦܪܘܬܘܢ. ܘܡܢܝܢܐ ܕܢܝܘܬܪܘܢܐ ܝܠܗ ܘܚܡܫܐ ܢܝܘܬܪܘܢܐ. ܕܐ ܒܬ ܐܚܢܝ ܘܐܝܬܠܢ ܐܢܐ ܡܘ ܝܠܗܝ؟ ܐܠܟܬܪܘܢܐ. ܘܐܝܬ ܥܠ ܫܘܝܐ ܕܬܘܩܦܐ، ܝܥܢܝ ܥܠ ܥܝܒܐ ܕܬܘܩܦܐ ܐܠܟܬܪܘܢܐ. ܐܡܝܪܢ ܠܘܟܘܢ ܝܠܘܦ̈ܐ، ܩܐ ܛܘܦܣܐ ܐܝܬܠܢ ܫܘܝܐ ܩܕܡܝܐ، ܐܝܐ ܩܐ ܡܢܗܪܬܐ ܕܝܕܥܬ ܐܝܬܠܢ ܫܘܝܐ ܕܚܕ ܫܩܠ ܟܡܐ؟ ܬܪܝ ܐܠܟܬܪܘܢܐ. ܫܘܝܐ ܬܪܝܢܐ ܫܩܠ ܬܡܢܝܐ ܐܠܟܬܪܘܢܐ. ܫܘܝܐ ܬܠܝܬܝܐ ܫܩܠ ܐܘܦ ܗܘ ܬܡܢܝܐ ܐܠܟܬܪܘܢܐ. ܐܟܐ ܒܣ ܩܐ ܡܢܗܪܬܐ، ܘܚܪܬܐ ܒܬ ܚܙܚ ܐܚܢܝ ܐܝܡܢ ܚܫܒܢܬܐ ܕܡܢܝܢܐ ܟܘܬܠܝܐ ܝܠܘܦ̈ܐ، ܐܚܢܝ ܡܘ ܡܚܫܒܢܚ ܡܢܗ؟ ܐܡܝܪܢ ܡܢܝܢܐ ܟܘܬܠܝܐ ܝܠܗ ܟܘܢܫܐ ܕܡܢܝܢܐ ܦܪܘܬܘܢܐ ܘܡܢܝܢܐ ܕܢܝܘܬܪܘܢܐ. ܕܐ ܒܬܢ ܠܐܟܐ ܘܚܫܠܬܐ ܕبرم، ܒܬܢ ܐܡܪܢ ܝܢܐ ܡܢܝܢܐ ܟܘܬܠܝܐ ܫܘܐ ܡܢܝܢܐ ܕܡܘܕܝ؟ ܡܢܝܢܐ ܕܦܪܘܬܘܢܐ ܝܬܝܪ ܡܘ؟ ܡܢܝܢܐ ܕܢܝܘܬܪܘܢܐ. ܒܬܢ ܚܙܢ ܡܢܝܢܐ ܦܪܘܬܘܢܐ ܫܘܐ ܚܡܫܐ ܦܪܘܬܘܢ ܝܬܝܪ ܚܡܫܐ ܢܝܘܬܪܘܢ. ܡܢܝܢܐ ܟܘܬܠܝܐ ܝܠܘܦ̈ܐ ܐܟܐ ܫܘܐ ܟܡܐ؟ ܒܬܢ ܝܢܐ ܚܡܫܐ ܝܬܝܪ 10. 10 ܡܘܕܝ ܝܠܗ؟ ܡܢܝܢܐ ܟܘܬܠܝܐ. ܐܟܐ ܝܠܗ 10 ܡܢܝܢܐ ܟܘܬܠܝܐ. ܐܝܟ ܚܫܠܬܐ ܐܝܟ ܕܐܡܪܚ ܐܚܢܝ ܕܡܘܕܝ؟ ܕبرم ܝܢ كربون ܝܢ ܡܘܕܝ ܗܘܐ. ܕܐ ܒܬܢ ܐܚܘܬܘܬܐ ܕكربون ܝܠܘܦ̈ܐ. ܐܚܘܬܘܬܐ ܕكربون ܒܬܢ ܚܕܐ ܓܗܐ ܐܚܪܬܐ، ܐܝ ܡܘ ܐܡܪܚ ܠܗ؟ ܓܪܘܡܐ ܓܘ ܝܘܠܦܢܐ ܦܝܙܝܝܐ، ܐܝܟ ܕܐܡܝܪܢ ܐܝܬܠܢ ܝܢܐ ܫܘܝܐ ܕܬܘܩܦܐ، ܐܚܢܝ ܒܣ ܦܪܫܡܚ ܬܪܝ، ܟܡܐ ܫܘܝܐ ܐܝܬܠܢ ܝܢܐ؟ ܕܝܠܗܝ ܬܠܬܐ. ܒܬ ܚܙܚ ܐܟܐ ܡܢܝܢܐ ܕܦܪܘܬܘܢܐ ܟܡܐ ܒܗܘܐ؟ ܡܢܝܢܐ ܕܦܪܘܬܘܢܐ ܚܡܫܐ ܦܪܘܬܘܢܐ. ܓܘ ܐܚܘܬܘܬܐ ܠܒܘܪܘܢ ܕܗܘܝܐ، ܐܝܟ ܕܐܡܪܚ ܐܚܢܝ، ܐܚܘܬܘܬܐ ܠܒܘܪܘܢ ܡܢܝܢܐ ܕܢܝܘܬܪܘܢܐ ܒܫܘܐ ܐܫܬܐ. ܓܘ ܡܘܚܠܦ ܠܗ ܝܠܘܦ̈ܐ، ܓܘ ܡܢܝܢܐ ܕܡܘܕܝ؟ ܢܝܘܬܪܘܢܐ. ܒܬ ܚܙܚ ܐܘܦ ܐܢܐ ܝܠܗܝ ܐܠܟܬܪܘܢܐ. ܐܝܟܐ ܗܘܝ؟ ܗܘܝ ܥܠ ܫܘܝܐ ܕܬܘܩܦܐ. ܐܝܢܝ ܬܘܩܦܐ؟ ܫܘܝܐ ܕܬܘܩܦܐ ܕܝܠܗܝ ܕܒܪܝܐ ܐܝܟ ܕܐܡܪܚ ܠܗ. ܒܬ ܐܢܐ ܡܢܝܢܐ ܟܘܬܠܝܐ ܫܘܐ ܝܠܘܦ̈ܐ ܠܐܟܐ. ܡܢܝܢܐ ܟܘܬܠܝܐ ܫܘܐ. ܡܘ ܝܘܚ ܐܡܝܪܐ؟ ܡܢܝܢܐ ܕܦܪܘܬܘܢ̈ܐ، ܦܪܘܬܘܢ̈ܐ ܝܬܝܪ ܡܘܕܝ؟ ܢܝܘܬܪܘܢ̈ܐ. ܒܬܢ. ܡܢܝܢܐ ܕܦܪܘܬܘܢ̈ܐ ܠܐܟܐ ܟܡܐ ܝܠܗ؟ ܚܡܫܐ ܦܪܘܬܘܢ̈ܐ. ܝܬܝܪ ܢܝܘܬܪܘܢ̈ܐ ܠܐܟܐ ܟܡܐ ܝܠܗ؟ ܐܫܬܐ ܢܝܘܬܪܘܢ̈ܐ. إذن ܡܢܝܢܐ ܟܘܬܠܝܐ ܫܘܐ ܟܡܐ؟ 11 ܡܢܝܢܐ ܟܘܬܠܝܐ. إذن ܐܚܘܬܘܝܬ̈ܐ، ܓܘ ܟܠ ܬܪܝ ܡܢܝܢܐ ܕܦܪܘܬܘܢ̈ܐ ܫܘܝܐ ܝܠܗ، ܒܣ ܓܘ ܡܘܕܝ ܚܠܦܝ؟ ܚܠܦܝ ܓܘ ܡܢܝܢܐ ܕܢܝܘܬܪܘܢ̈ܐ. ܡܢܝܢܐ ܕܢܝܘܬܪܘܢ̈ܐ ܓܘ ܐܚܘܬܘܬܐ ܕܒܘܪܘܢ ܝܠܗ ܐܫܬܐ. ܒܐܬܚ ܠܐܟܐ ܝܠܘܦ̈ܐ، ܐܝܡܢ ܐܚܢܝ ܚܫܒܢܬܐ ܕܡܢܝܢܐ ܟܘܬܠܝܐ ܠܒܘܪܘܢ، ܐܡܝܪܢ ܫܘܐ ܡܢܝܢܐ ܕܦܪܘܬܘܢ̈ܐ ܝܬܝܪ ܡܢܝܢܐ ܕܢܝܘܬܪܘܢ̈ܐ. ܐܟܐ ܐܝܬ ܐܝܟ ܫܘܐܠܐ ܝܠܘܦ̈ܐ، ܠܡܐ ܠܐ ܦܝܫܝ ܚܫܝܒܐ ܐܠܟܬܪܘܢ̈ܐ ܓܘ ܡܢܝܢܐ ܟܘܬܠܝܐ ܝܠܘܦ̈ܐ؟ ܐܡܪܚ ܫܘܐܠܐ، ܠܡܐ ܠܐ ܦܝܫܝ ܚܫܝܒܐ ܐܠܟܬܪܘܢ̈ܐ ܕܝܠܗ ܥܠ ܫܘܝܐ ܕܬܘܩܦܐ ܓܘ ܡܢܝܢܐ ܟܘܬܠܝܐ؟ ܣܒܒ ܟܘܬܠܐ ܕܡܘܕܝ؟ ܕܐܠܟܬܪܘܢ̈ܐ ܝܠܗ ܪܒܐ ܙܥܘܪܬܐ، ممكن ܝܠܗ ܠܫܝܦܬܐ ܝܠܘܦ̈ܐ. ܝܥܢܝ ممكن ܝܠܗ ܠܫܝܦܬܐ، ܟܘܬܠܐ ܕܝܗ ܝܠܗ ܙܥܘܪܬܐ ܪܒܐ، ܠܐ ܚܫܒܚ ܠܗ ܓܘ ܡܢܝܢܐ ܟܘܬܠܝܐ. ܐܝܟ ܕܪܣܐ ܕܥܒܝܪܗ ܛܘܦܣܐ ܕܐܡܝܪܝ ܠܘܟ ܝܠܘܦ̈ܐ، ܐܝܬܠܢ ܩܐ ܛܘܦܣܐ، ܒܐܡܪܚ ܐܚܢܝ، ܐܟܐ ܝܠܗ 50 ܟܝܠܘܓܪܡ ܡܢ ܡܘܕܝ؟ ܡܢ ܪܘܙܐ. ܐܝܢܐ ܐܬܐ ܚܙܢ ܐܘܐ 50 ܟܝܠܘܓܪܡ ܡܢ ܪܘܙܐ، ܒܠܟܐ ܕܐܡܪܢ ܐܢܐ ܩܐ ܛܘܦܣܐ، ܙܐ ܐܝܐ ܝܠܗ ܟܘܬܠܐ ܕܝܗ. ܩܐ ܛܘܦܣܐ ܒܐܡܪܢ ܐܢܐ ܚܒܫ ܥܠ، ܒܐܡܪܚ ܐܚܢܝ، 100,000، ܩܐ ܛܘܦܣܐ، ܡܢ ܡܘܕܝ؟ ܦܪܕܐ ܕܪܙܐ. 100,000 ܡܢ ܦܪܕܐ. ܐܢ ܐܢܐ ܚܕ ܡܢ ܕܐܢܐ ܦܪܕܐ ܫܝܦܢܐ، ممكن ܠܐ ܬܥܒܕ ܥܠ ܟܘܬܠܐ ܕܡܘܕܝ؟ ܕܪܙܐ. ܒܘܬ ܕܐܗܐ، ܐܢ ܐܬܚ ܥܒܕܚ ܐܚܢܝ ܦܘܚܡܐ ܒܝܢ ܟܘܬܠܐ ܕܦܪܘܬܘܢ̈ܐ ܘܢܝܘܬܪܘܢ̈ܐ ܘܐܠܟܬܪܘܢ̈ܐ، ܕܐܝܡܐ ܡܢܝܗܝ ܝܠܗ ܪܒܐ ܙܥܘܪܬܐ؟ ܕܐܠܟܬܪܘܢ̈ܐ. ܒܘܬ ܕܐܗܐ ܠܐ ܦܝܫܐ ܚܫܘܒܬܐ ܓܘ ܡܘܕܝ؟ ܓܘ ܡܢܝܢܐ ܟܘܬܠܝܐ، ܣܒܒ ܟܘܬܠܐ ܕܝܗ ܝܠܗ ܪܒܐ ܙܥܘܪܬܐ ܒܘܬ ܦܘܚܡܐ. ܒܬ ܐܚܢܝ ܐܝܬܠܢ، ܐܝܟ ܕܐܡܪܚ ܐܚܢܝ، ܐܝܐ ܡܘܦܠܛܐ ܠܢ ܝܠܗ ܟܘܬܠܐ ܢܬܪܝܬܐ، ܕܐ ܒܬ ܐܚܢܝ ܐܝܟ ܡܝܕܥܬܐ ܟܘܬܠܐ ܢܬܪܝܬܐ، ܟܘܬܠܐ ܢܬܪܝܬܐ ܡܘ ܝܠܗ؟ ܐܝܟ ܡܝܕܥܬܐ ܟܘܬܠܐ ܢܬܪܝܬܐ. ܐܝܟ ܡܝܕܥܬܐ ܝܠܗ ܟܘܬܠܐ ܕܢܬܪܐ ܡܘܥܒܪܐ ܥܠܗ ܒܚܕܝܘܬܐ ܟܘܬܠܐ ܢܬܪܝܐ. ܟܘܬܠܐ ܕܢܬܪܐ ܡܥܒܪ ܥܠܗ ܒܚܕܝܘܬܐ ܟܘܬܠܐ ܢܬܪܝܐ. ܒܚܕܝܘܬܐ ܕܟܘܬܠܐ ܢܬܪܝܐ ܐܘ ܟܘܬܠܐ ܢܬܪܝܬܐ، ܐܝܐ ܝܠܗ ܡܝܕܥܬܐ ܕܟܘܬܠܐ ܢܬܪܝܐ ܝܠܘܦ̈ܐ. ܕܐ ܒܬ ܐܚܢܝ ܬܢܝܬܐ ܣܗܡܐ، ܣܗܡܐ ܩܕܡܝܐ ܡܢ ܦܣܘܩܐ 13. ܬܢܝܬܐ ܕܣܗܡܐ، ܣܗܡܐ ܚܕ، ܦܣܘܩܐ 13، ܘܕܝܠܗ ܦܬܐ 228. ܐܝܬܠܢ ܫܘܐܠܐ ܩܕܡܝܐ، ܐܝܬܠܢ ܚܕܟܡܐ ܡܣܬܟܠܢܘܬܐ ܝܠܘܦ̈ܐ، ܚܕ ܬܪܝ ܡܢܝܗܝ ܒܫܪܚ ܠܗ. ܫܘܐܠܐ ܩܕܡܝܐ، ܐܝܬܠܢ ܡܝܕܥܝܬܐ ܩܕܡܝܐ ܝܠܗ ܦܪܘܬܘܢܐ. ܦܪܘܬܘܢܐ، ܡܘ ܒܐܡܪܚ ܐܝܟ ܡܝܕܥܬܐ ܝܠܘܦ̈ܐ؟ ܝܠܗ ܓܘܫܡܘܢܐ، ܝܠܗ ܓܘܫܡܘܢܐ ܬܪܨܝ ܠܢܬܪܐ ܘܗܘܝ ܓܘܝܐ ܐܝܟܐ؟ ܕܓܪܘܡܐ، ܘܝܠܗ ܡܪܐ ܫܚܘܢܬܐ ܟܗܪܒܝܬܐ. ܡܘ ܝܠܗ؟ ܣܝܘܡܬܐ ܝܠܘܦ̈ܐ. ܐܝܐ ܚܕ ܡܝܕܥܬܐ. ܐܝܬܠܢ ܡܝܕܥܬܐ ܐܚܪܬܐ، ܐܟܐ ܩܕ ܗܘܐ ܦܘܪܫܢܐ ܒܝܢܬܝܗܝ ܒܐܡܪܚ ܠܗ ܡܝܕܥܬܐ ܬܪܝܢܬܐ ܝܠܗ ܢܝܘܬܪܘܢܐ. ܬܪܝ ܢܝܘܬܪܘܢܐ. ܝܠܘܦ̈ܐ، ܢܝܘܬܪܘܢܐ ܝܠܗ، ܐܘܦ ܐܢܝ ܡܘ ܒܐܡܪܚ ܠܗ؟ ܝܠܗ ܓܘܫܡܢ̈ܐ ܕܬܪܨܝ ܢܬܪ̈ܐ، ܬܪܨܝ ܢܬܪ̈ܐ، ܘܗܘܝ ܐܝܟܐ ܐܘܦ ܐܝ؟ ܓܘܝܐ ܕܓܪܘܡܐ، ܡܘ ܒܐܡܪܚ ܠܗ؟ ܘܠܝܬ ܠܗܝ ܫܚܘܢܬܐ ܟܗܪܒܝܬܐ ܝܠܘܦ̈ܐ. ܦܪܘܬܘܢܐ، ܕܪܡܙܐ ܚܠܝܬ ܝܠܗ P، ܦܪܘܬܘܢ ܩܕܝܡܘܬܐ، ܘܢܝܘܬܪܘܢܐ ܝܠܗ N، ܠܝܬ ܠܗܝ ܫܚܘܢܬܐ ܟܗܪܒܝܬܐ. ܐܝܐ ܐܝܟ ܬܪܝ ܡܝܕܥܝܬ̈ܐ ܕܒܬܚ. ܚܕ ܡܝܕܥܬܐ ܐܚܪܢܐ ܡܢܝܗܝ، ܐܚܘܬܘܬܐ. ܐܚܘܐ، ܕܬܠܬܐ، ܐܚܘܬܘܬܐ. ܐܝܟ ܡܝܕܥܬܐ ܕܐܚܘܬܘܬܐ، ܢܬܪܐ ܠܐܣܛܘܟܣܝܬ̈ܐ، ܐܝܟ ܕܡ ܫܪܐ ܠܢ ܚܛ، ܢܬܪܐ ܠܐܣܛܘܟܣܝܬ̈ܐ ܫܘܐ ܓܘ ܡܢܝܢܐ ܕܡܘܕܝ ܝܠܘܦ̈ܐ؟ ܕܦܪܘܬܘܢܐ، ܘܚܠܦ ܓܘ ܡܢܝܢܐ ܕܡܘܕܝ؟ ܕܢܝܘܬܪܘܢܐ ܝܠܘܦ̈ܐ. ܡܝܕܥܬܐ ܐܚܪܬܐ ܡܢ ܬܢܝܬܐ ܕܣܗܡܐ ܐܝܬܠܢ ܝܢܐ، ܐܝܟ ܕܐܡܪܚ ܠܗ، ܚܕܝܘܬܐ ܟܘܬܠܝܬܐ. ܚܕܝܘܬܐ ܟܘܬܠܝܬܐ ܝܠܗ ܚܕܝܘܬܐ، ܠܐ، ܡܦܚܠܬܐ، ܡܢܝܢܐ ܟܘܬܠܝܐ ܝܠܗ ܡܢܝܢܐ ܕܦܪܘܬܘܢܐ، ܝܐ ܐܝܟ ܡܨܚ ܕܐܡܪܚ ܠܗ ܡܢܝܢܐ ܟܘܬܠܝܐ ܝܠܗ ܟܘܢܫܐ ܕܡܢܝܢܐ ܕܦܪܘܬܘܢܐ ܘܝܬܪ ܡܢܝܢܐ ܕܢܝܘܬܪܘܢܐ. ܡܘ ܠܐ ܚܫܒܚ ܡܢܗ ܝܠܘܦ̈ܐ؟ ܡܢܝܢܐ ܕܐܠܟܬܪܘܢܐ. ܠܡܐ ܠܐ ܚܫܒܚ ܠܗ؟ ܥܒܝܕܐ ܗܘܐ ܠܢ ܫܘܐܠܐ، ܣܒܒ ܟܘܬܠܐ ܕܝܗ ܝܠܗ ܪܒܐ ܙܥܘܪܬܐ، ممكن ܝܠܗ ܠܫܝܦܬܐ. ܐܝܐ ܚܕܟܡܐ ܩܕܝܡܘܬܐ ܒܘܬ ܡܝܕܥܝܬ̈ܐ ܡܢ ܫܘܐܠܐ ܩܕܡܝܐ. ܕܒܬܚ ܠܗ ܫܘܐܠܐ ܬܪܝܢܐ، ܐܘ ܦܪܡܝܬܐ ܕܪܢܝܐ ܪܫܝܐ ܫܘܐܠܐ. ܐܝܡܐ ܓܘܫܡܘܢܐ ܕܐܬܐ ܠܝܬ ܠܗ ܫܚܘܢܬܐ ܟܗܪܒܝܬܐ؟ ܫܘܐܠܐ ܬܪܝܢܐ ܝܠܘܦ̈ܐ. ܐܝܡܐ ܓܘܫܡܘܢܐ، ܡܢ ܓܘܫܡܘܢܐ ܕܐܝܬܠܗ ܦܪܘܬܘܢܐ، ܢܝܘܬܪܘܢܐ، ܐܠܟܬܪܘܢܐ، ܐܘ ܕܐܬܐ ܠܝܬ ܠܗ ܫܚܘܢܬܐ ܟܗܪܒܝܬܐ. ܝܠܘܦ̈ܐ، ܐܚܢܝ ܐܝܟ ܕܪܫܠܢ، ܓܘܫܡܘܢܝܬ̈ܐ ܕܬܪܨܝ ܝܠܗܝ ܬܠܬܐ. ܟܬܢ ܠܐܟܐ، ܚܕ ܝܠܗ ܦܪܘܬܘܢܐ، ܬܪܝ ܢܝܘܬܪܘܢܐ، ܬܠܬܐ ܐܠܟܬܪܘܢܐ. ܐܝܡܐ ܡܢ ܕܐܢܝ ܬܠܬܐ ܠܝܬ ܠܗ ܫܚܘܢܬܐ ܟܗܪܒܝܬܐ، ܝܠܘܦ̈ܐ، ܝܘܚ ܡܘܕܟܪܐ ܘܐܡܝܪܐ ܡܘ ܝܠܗ؟ ܝܠܗܝ ܢܝܘܬܪܘܢܐ. ܕܒܬܚ ܐܚܢܝ ܐܝܬܠܢ ܓܘܒܝܐ ܡܪܐ ܐܠܦ ܦܪܘܬܘܢ، ܒܝܬ ܢܝܘܬܪܘܢ، ܓܡܠ ܐܠܟܬܪܘܢ، ܕܠܬ ܢܝܘܢ. ܐܝܕܢ ܐܝܡܐ ܡܢ ܕܐܢܝ ܠܝܬ ܠܗ ܫܚܘܢܬܐ ܟܗܪܒܝܬܐ ܝܠܘܦ̈ܐ؟ ܝܠܗ ܒܝܬ. ܒܝܬ ܝܠܗ ܦܘܢܝܐ ܕܘܙ، ܡܘ ܝܠܗ؟ ܢܝܘܬܪܘܢ. ܢܝܘܬܪܘܢ، ܡܘ ܝܠܗ؟ ܠܝܬ ܠܗ، ܚܠܬܐ، ܠܝܬ ܠܗ ܫܚܘܢܬܐ ܟܗܪܒܝܬܐ. ܠܝܬ ܠܗ ܫܚܘܢܬܐ. ܠܝܬ ܠܗ ܫܚܘܢܬܐ ܝܠܘܦ̈ܐ. ܐܝܐ ܝܗܘܐ ܦܘܢܝܐ ܫܘܐܠܐ ܬܪܝܢܐ. ܫܘܐܠܐ ܬܠܝܬܝܐ، ܠܐ ܡܚܠܚ ܠܗ ܘܚܕܝܡܘܬܐ ܒܙܚܢܝ، ܠܐ ܡܬܡܡܚ ܠܗ ܟܠܢ ܫܘܐܠܐ، ܣܒܒ ܣܘܓܐ ܕܦܘܢܝܐ ܕܝܗ ܐܝܬ ܓܘ ܟܬܒܐ ܐܝܟ ܕܐܡܝܪܝ ܠܘܟ ܘܫܪܝܚܢ ܠܗ. ܘܬܢܢ ܚܕܐ ܓܗܐ ܐܚܪܬܐ ܗܘܪܒܐ ܡܢܘܟ، ܩܕܝܡܐ، ܩܕܡ ܬܢܝܬܐ ܕܣܗܡܐ ܝܢ ܦܣܘܩܐ، ܘܠܐ ܥܠܘܟ ܩܐ ܕܩܪܬ ܠܗ ܘܝܕܥܬ ܒܘܬ ܩܕܝܡܐ. ܕܒܬ ܐܚܢܝ ܣܗܡܐ ܬܪܝܢܐ ܕܝܠܗ ܡܛܟܣܬܐ ܕܐܣܛܘܟܣ̈ܐ. ܦܣܘܩܐ ܕ13 ܣܗܡܐ ܬܪܝܢܐ ܡܢܗ ܡܛܟܣܬܐ ܕܐܣܛܘܟܣ̈ܐ. ܗܒ ܐܬܚ ܦܣܘܩܐ 13، ܣܗܡܐ ܬܪܝܢܐ، ܡܘܕܝ ܝܠܗ؟ ܡܛܟܣܬܐ ܕܐܣܛܘܟܣ̈ܐ. ܡܛܟܣܬܐ ܕܐܣܛܘܟܣ̈ܐ. ܡܢܕܝ ܩܕܡܝܐ، ܡܢ ܒܫܩܠܚ ܡܫܟܚܬܐ ܕܦܨܠܐ. ܝܥܢܝ ܡܫܟܚܬܐ ܕܦܨܠܐ، اكتشاف نمط ܝܐܡܪܚ ܠܗ، ܝܥܢܝ ܐܘ ܦܨܠܐ ܩܡ، ܐܝܟ ܕܐܡܪܚ ܐܚܢܝ ܡܫܟܚܝ ܠܗ، ܝܥܢܝ ܩܡ ܥܒܕܝ ܠܗ اكتشاف. ܒܫܘܪܝܐ ܗܘ ܡܢܝ ܝܗܘܐ؟ ܒܬ ܐܡܪܚ ܐܚܢܝ ܒܫܢܬܐ ܕ1800، ܫܢܬܐ 1869، ܥܘܪܕܝܢܝ، ܟܝܡܝܝܐ ܪܘܣܝܐ. ܡܘܕܝ ܫܡܗ؟ ܕܩܡ ܡܫܟܚ ܠܗ ܐܢ ܦܨܠܐ، ܟܝܡܝܝܐ ܪܘܣܝܐ ܝܗܘܐ ܘܫܡܗ ܡܢܕܠܝܦ. ܡܢܕܠܝܦ. ܟܝܡܝܝܐ ܪܘܣܝܐ ܡܘܫܟܚ ܠܗ ܦܨܠܐ. ܦܨܠܐ ܠܐܣܛܘܟܣ̈ܐ. ܒܫܘܪܝܐ ܟܬܒ ܠܗ ܫܡܐ ܕܐܣܛܘܟܣ̈ܐ. ܒܫܘܪܝܐ ܡܘ ܥܒܕ ܠܗ ܝܠܘܦܐ؟ ܒܫܘܪܝܐ ܟܬܒ ܠܗ ܫܡܐ ܕܐܣܛܘܟܣ̈ܐ ܘܕܝܠܝܬܐ ܕܐܣܛܘܟܣ̈ܐ ܥܠ ܦܬܐ ܕܡܘܕܝ؟ ܦܬܩܐ. ܝܥܢܝ ܐܝܟ ܚܕܟܡܐ بطاقة ܡܘܦܣܛ ܠܗ. ܫܘܪܝܐ ܡܘ ܥܒܕ ܠܗ؟ ܟܬܒ ܠܗ، ܐܝܟ ܕܐܡܪܚ ܐܚܢܝ، ܐܝܟ ܚܕ ܦܬܩܐ، بطاقة، ܩܐ ܛܘܦܣܐ ܟܬܒ ܠܗ مثلا مغنيسيوم، ܘܕܝܠܝܬܐ ܕܐܣܛܘܟܣ̈ܐ. ܩܡ ܟܬܒ ܠܗ ܐܝܟܐ؟ ܥܠ ܦܬܩܐ. ܘܡܘ ܥܒܕ ܠܗ؟ ܗܪ ܗܘܐ ܠܗ ܒܬܢܝܐ ܙܕܝܪܘܬܐ ܕܦܬܩܐ. ܝܥܢܝ ܐܝܟ ܕܐܡܪܚ ܐܚܢܝ، ܬܢܐ ܠܗ ܚܕܐ ܓܗܐ ܐܚܪܬܐ، ܟܬܒ ܠܗ ܚܕ ܐܣܛܘܟܣܐ ܘܩܡ ܬܢܐ ܠܗ، ܟܬܒ ܠܗ ܚܕ ܐܣܛܘܟܣܐ ܐܚܪܢܐ ܘܩܡ ܫܚܠܦ ܠܗ ܕܝܠܝܬܐ. ܘܡܐ ܝܠܗ ܕܝܠܝܬܐ ܕܟܬܒ ܠܗ ܥܠ ܦܬܩܐ؟ ܡܢ ܕܝܠܝܬܐ ܕܐܣܛܘܟܣ̈ܐ، ܕܝܠܝܬܐ ܕܐܣܛܘܟܣ̈ܐ ܟܬܒ ܠܗ ܐܝܟܐ؟ ܥܠ ܦܬܩܐ. ܡܘ ܝܠܗ؟ ܡܢ ܕܐܢܝ ܕܝܠܝܬܐ ܚܕ ܚܨܘܬܐ، ܡܢ ܕܐܢܝ ܕܝܠܝܬܐ ܚܕ ܚܨܘܬܐ، ܬܪܝ ܚܙܘܐ، ܬܠܬܐ ܕܪܓܐ ܕܦܫܪܬܐ. ܝܠܘܦܐ ܐܟܐ ܒܥܒܕܬ ܠܗ ܐܝܟ ܫܘܐܠܐ، ܡܐ ܝܠܗ ܕܝܠܝܬܐ ܕܟܬܒ ܠܗ ܡܢܕܠܝܦ ܒܘܬ ܐܣܛܘܟܣ̈ܐ ܥܠ ܦܬܩܐ؟ ܝܥܢܝ ܥܠ ܦܬܩܐ، ܥܠ بطاقة ܩܡ ܟܬܒ ܠܗ ܐܢܝ ܕܝܠܝܬܐ. ܚܕ ܡܢܝܗܝ ܝܠܗ ܚܨܘܬܐ ܕܐܣܛܘܟܣ̈ܐ، ܬܪܝ ܚܙܘܐ، ܝܥܢܝ ܐܝܟ ܕܐܡܪܚ ܐܚܢܝ ܚܙܘܐ ܕܝܗܝ، ܩܐ ܛܘܦܣܐ ܒܐܡܪܚ ܐܚܢܝ ܦܠܚܝ ܐܣܛܘܟܣ̈ܐ ܠܬܠܬܐ ܟܢܘܫܝܬ̈ܐ ܕܝܠܗ ܚܦܪ̈ܐ ܘܠܐ ܚܦܪ̈ܐ ܘܕܡܘܕܝ ܚܦܪ̈ܐ. ܚܙܘܐ ܕܝܗܝ ܐܝܡܢ ܕܚܙܢ مثلا ܐܝܡܢ ܡܢܝܗܝ ܚܙܢ ܡܒܪܩܢܐ، ܩܐ ܛܘܦܣܐ ألمنيوم ܡܒܪܩ، ܟܒܪܝܬܐ ܠܐ ܡܒܪܩ. ܐܝܡܢ ܡܢܝܗܝ ܚܙܢ ܡܡܛܝܢܐ، ܝܥܢܝ ܡܦܚܠܬܐ، ܐܝܡܢ ܡܢܝܗܝ ܚܙܢ ܠܐ ܝܠܗ ܡܠ ܒܪܝܩܘܬܐ، مثلا ܐܝܬ ܡܢܝܗܝ ܠܐ ܝܠܗ ܡܠ ܒܪܝܩܘܬܐ. ܒܬ ܚܙܘܐ ܒܝܕܢܗ. ܘܕܪܓܐ ܕܦܫܪܬܐ، ܝܥܢܝ ܒܬ ܚܙܢ ܝܢܐ ܩܐ ܛܘܦܣܐ، ܐܣܛܘܟܣ̈ܐ، ܐܝܢܝ ܡܢܝܗܝ ܕܪܓܐ ܕܦܫܪܬܝܗܝ، مثلا، ܓܘ ܕܪܓܐ ܩܘܒܐ ܬܠܝ، ܐܝܟ ܕܐܡܪܚ ܐܚܢܝ ܫܚܠܝܐ ܝܠܗ، ܛܡܝܡܐ ܝܠܗ، ܗܘܦܝܐ ܝܠܗ، ܠܦܘܬ ܫܚܠܦܬܐ ܕܪܓܐ ܕܚܡܝܡܘܬܐ. ܕܐ ܒܬ ܐܚܢܝ ܕܝܠܝܬܐ ܕܐܣܛܘܟܣ̈ܐ. ܕܐ ܒܬ ܕܝܠܝܬܐ ܕܐܣܛܘܟܣ̈ܐ ܕܘܪܬܢܝܐ. ܕܝܠܝܬܐ ܕܐܣܛܘܟܣ̈ܐ ܝܠܘܦ̈ܐ، ܩܕܡ ܕܐܬܚ ܐܚܢܝ ܓܘ ܣܘܪܓܕܐ ܕܘܪܬܢܝܐ، ܐܝܬܠܢ ܬܪܝ ܡܝܕܥܝܬ̈ܐ ܠܐܟܐ ܕܘܪܬܢܝܐ، ܡܘ ܝܠܗ؟ ܕܘܪܬܢܝܐ، ܐܝܟ ܡܝܕܥܬܐ ܣܘܟܠܐ. ܬܢܝܬܐ ܕܕܝܠܝܬܐ ܕܡܢܕܝܢ̈ܐ ܝܠܗ، ܬܢܝܬܐ ܕܝܠܝܬܐ ܕܡܢܕܝܢ̈ܐ ܝܥܢܝ ܗܪ ܬܢܝ ܠܗ، ܕܝܠܗ ܐܝܟ ܕܐܡܝܪܢ ܡܢܕܠܝܦ ܩܡ ܠܗ ܒܬܢܝܬܐ ܕܙܗܝܪܘܬܐ ܘܓܕܫܐ، ܓܕܫܐ ܕܐܟܝ ܝܠܘܦܐ؟ ܛܘܟܣܐ. ܝܥܢܝ ܐܝܓܗ ܕܐܝܡܢ ܬܢܐ ܠܗ ܐܢܐ ܕܝܠܝܬ̈ܐ ܘܓܕܫ ܠܗ ܐܗܐ ܥܡܠܝܬܐ، ܛܘܟܣܐ. ܗܪ ܡܢ ܫܡܐ ܡܘ ܐܡܪܚ ܠܗ؟ ܕܒܪܬܢܝܐ، ܝܥܢܝ ܒܕܒܪܐ ܝܠܗ، ܒܕܒܪܐ ܐܡܪܚ. ܕܐ ܐܚܢܝ ܐܝܓܗ ܐܝܐ ܕܒܪܬܐ ܕܩܡ ܬܢܐ ܠܗ ܡܘܬܒ ܠܗ ܩܢܘܢܐ ܐܠܗ، ܐܡܝܪܗ ܩܢܘܢܐ ܕܒܪܬܢܝܐ، ܩܢܘܢܐ ܕܒܪܬܢܝܐ. ܩܢܘܢܐ ܕܒܪܬܢܝܐ. ܝܠܘܦ̈ܐ، ܕܐ ܐܚܢܝ ܐܝܟ ܡܝܕܥܬܐ ܡܘ ܝܠܗ ܩܢܘܢܐ؟ ܝܠܗ ܩܢܘܢܐ، ܝܠܗ ܩܢܘܢܐ ܕܦܣܩ. ܡܘ ܦܣܩ؟ ܕܝܠܝܬ̈ܐ ܟܝܡܝܝ̈ܐ ܘܕܝܠܝܬ̈ܐ ܦܝܙܝܝ̈ܐ. ܝܠܗ ܩܢܘܢܐ ܕܦܣܩ ܕܝܠܝܬ̈ܐ ܟܝܡܝܝ̈ܐ ܘܕܝܠܝܬ̈ܐ ܦܝܙܝܝ̈ܐ ܫܚܠܦܝ ܠܕܒܪܬܢܐܝܬ، ܠܦܘܬ ܡܘܕܝ ܐܢܝ ܡܫܚܠܦܝ؟ ܘܫܚܠܦܝ ܠܦܘܬ ܡܢܝܢܐ، ܡܘ ܡܢܝܢܐ ܝܠܘܦ̈ܐ؟ ܢܬܪܝܐ. ܘܐܢܐ ܫܚܠܦܝ ܠܦܘܬ ܡܢܝܢܐ ܢܬܪܝܐ. ܐܘ ܡܘ ܐܡܪܚ ܠܗ؟ ܩܢܘܢܐ ܕܒܪܬܢܝܐ. ܝܠܗ ܩܢܘܢܐ ܕܦܣܩ ܕܝܠܝܬ̈ܐ ܟܝܡܝܝ̈ܐ ܘܕܝܠܝܬ̈ܐ ܦܝܙܝܝ̈ܐ ܫܚܠܦܝ، ܝܥܢܝ ܐܢܐ ܕܝܠܝܬ̈ܐ ܫܚܠܦܝ ܕܒܪܬܢܐܝܬ، ܝܥܢܝ ܡܢ ܕܒܪܬܐ ܫܚܠܦܝ ܕܒܪܬܢܐܝܬ ܠܦܘܬ ܡܘܕܝ؟ ܙܝܕܬܐ ܕܡܢܝܢܐ ܢܬܪܝܐ. ܐܝܐ ܚܕܐ ܠܢ. ܐܟܐ ܐܝܬܠܢ ܚܕ ܫܘܐܠܐ ܘܠܐ ܕܟܬܒܚ ܠܗ، ܐܝܢܐ ܡܐ ܕܐܟܝ ܛܘܟܣ ܠܗ ܡܢܕܠܝܦ ܐܣܛܘܟܣ̈ܐ ܐܝܡܢ ܙܝܕ ܠܗ، ܦܚܠܬܐ، ܐܝܡܢ ܚܙܐ ܠܗ ܚܕ ܐܕܫܐ، ܕܐܟܝ ܡܛܘܟܣ ܠܗ؟ ܡܐܡܪܬ ܝܢܐ ܡܛܘܟܣ ܠܗ ܡܢܕܠܝܦ ܐܣܛܘܟܣ̈ܐ، ܐܟܐ ܡܐ ܐܢ ܫܘܐܠܐ، ܡܛܘܟܣ ܠܗ ܡܢܕܠܝܦ ܐܣܛܘܟܣ̈ܐ ܠܦܘܬ ܡܘܕܝ؟ ܠܦܘܬ ܙܝܕܬܐ. ܡܛܘܟܣ ܠܗ ܡܢܕܠܝܦ ܐܣܛܘܟܣ̈ܐ ܠܦܘܬ ܙܝܕܬܐ ܡܢܝܢܐ ܢܬܪܝܐ، ܦܘܬ ܙܝܕܬܐ. ܐܘ، ܠܐ، كتلة ܢܬܪܝܬܐ، ܦܘܬ ܙܝܕܬܐ كتلة، كتلة ܢܬܪܝܬܐ. ܦܘܬ ܙܝܕܬܐ ܕكتلة ܢܬܪܝܬܐ ܥܒܕ ܠܗ ܡܢܕܠܝܦ ܛܘܟܣܐ ܕܐܣܛܘܟܣ̈ܐ ܦܘܬ ܙܝܕܬܐ كتلة ܢܬܪܝܬܐ، ܣܒܒ ܝܠܘܦ̈ܐ ܟܠ ܐܣܛܘܟܣܐ ܐܝܬ ܠܗ كتلة ܕܝܬܗ ܦܘܬ ܐܣܛܘܟܣܐ. ܕܐ ܐܚܢܝ ܐܝܟ ܕܐܡܝܪܢ ܝܢܐ ܕܝܠܝܬ̈ܐ ܦܝܙܝܝ̈ܐ ܘܕܝܠܝܬ̈ܐ ܟܝܡܝܝ̈ܐ ܒܫܩܠܚ ܐܚܢܝ ܚܕܟܡܐ ܡܢ ܕܝܠܝܬ̈ܐ ܝܠܘܦ̈ܐ ܡܕܟܪܢܘܟܘܢ ܕܝܠܗ ܓܘ ܬܢܝܬܐ، ܦܚܠܬܐ ܝܢ، ܐܝܟ ܕܐܡܪܚ ܐܚܢܝ، ܓܘ ܕܒܪܬܢܝܐ. ܣܘܪܓܕܐ ܡܚܙܘܝܐ ܝܠܗ ܝܠܘܦ̈ܐ ܝܠܗ ܦܬܐ 231، ܣܘܪܓܕܐ ܕܝܠܝܬ̈ܐ ܐܝܟ ܕܐܡܝܪܢ ܝܢܐ ܕܝܠܝܬ̈ܐ ܦܝܙܝܝ̈ܐ ܝܢ ܕܝܠܝܬ̈ܐ ܟܝܡܝܝ̈ܐ، ܡܢܝܗܝ ܕܝܠܝܬ̈ܐ ܓܪܡܢܝܘܡ. ܡܢ ܕܐܢܝ ܕܝܠܝܬ̈ܐ ܚܕ، ܐܬܚܢܝ، ܩܕܡܝܬܐ ܚܕ كتلة ܢܬܪܝܬܐ. ܐܢ ܕܐܢܝ ܕܝܠܝܬ̈ܐ ܝܠܘܦ̈ܐ ܒܩܪܚ ܝܠܗ كتلة ܢܬܪܝܬܐ. ܐܝ ܕܬܪܝ ܚܙܘܐ. ܐܝ ܕܬܠܬܐ ܚܝܨܘܬܐ. ܐܝ ܕܐܪܒܥܐ ܕܪܓܐ ܕܦܫܪܬܐ. ܐܝ ܕܐܪܒܥܐ ܝܠܗ ܕܪܓܐ ܕܦܫܪܬܐ. ܝܠܘܦ̈ܐ، ܐܢܝ ܝܗܘܐ ܡܢ ܕܐܢܝ ܕܝܠܝܬ̈ܐ ܕܐܡܝܪܢ ܝܢܐ، ܐܝܟ ܕܝܠܝܬ̈ܐ ܣܘܪܓܕܐ، ܝܥܢܝ ܚܫܒܬܐ ܕܡܢܕܠܝܦ ܡܘܚܫܒܐ ܠܗ ܠܦܘܬ ܕܐܢܐ ܕܝܠܝܬ̈ܐ ܘܡܕܟܪ ܩܢܘܢܐ. ܙܐ ܠܐܟܐ ܐܝܬܠܢ ܫܘܐܠܐ ܐܡܪܐ ܝܠܗ، ܡܐ ܝܠܗ ܕܝܠܝܬܐ ܕܦܝܫܠܗ ܡܘܦܠܚܬܐ ܠܛܟܣܬܐ ܕܐܣܛܘܟܣ̈ܐ ܓܘ ܣܘܪܓܕܐ ܕܒܪܬܢܝܐ؟ ܝܠܘܦ̈ܐ، ܦܝܫܠܗ ܡܢܕܠܝܦ ܐܝܟ ܕܐܡܝܪܢ ܝܢܐ ܩܡ ܛܟܣ ܠܗ، ܐܝܬܠܢ ܣܘܪܓܕܐ ܕܒܪܬܢܝܐ، ܕܐ ܒܬ ܕܪܣܐ ܒܫܩܠܚ ܠܗ، ܝܥܢܝ ܐܘܐ ܝܗܘܐ ܣܘܪܓܕܐ، ܬܪܨ ܡܢ ܡܘܕܝ؟ ܡܢ ܟܢܘܫܝܬ̈ܐ، ܘܬܪܨ ܝܢܐ ܡܢ ܕܒܪܝܬ̈ܐ. ܐܝ ܕܝܠܝܬܐ، ܡܘ ܝܠܗ ܐܝ ܕܝܠܝܬܐ ܩܡ ܛܟܣ ܠܗ ܡܢܕܠܝܦ ܐܢܐ ܐܣܛܘܟܣ̈ܐ؟ ܡܐ ܝܠܗ ܕܝܠܝܬܐ ܛܟܣܬܐ ܕܐܣܛܘܟܣ̈ܐ ܓܘ ܣܘܪܓܕܐ ܕܒܪܬܢܝܐ ܝܠܘܦܐ. ܡܐ ܝܠܗ ܐܝ ܕܝܠܝܬܐ ܕܩܡ ܛܟܣ ܠܗ ܣܛܘܟܣܐ ܡܢܕܠܝܦ ܓܘ ܣܘܪܓܕܐ ܕܒܪܬܢܝܐ؟ ܕܝܠܝܬܐ ܝܠܗ، ܦܘܢܝܐ، ܕܝܠܝܬܐ ܝܠܗ، ܡܘ ܝܠܗ؟ ܡܢܝܢܐ ܢܬܪܝܐ ܝܠܘܦ̈ܐ. ܡܢܝܢܐ ܢܬܪܝܐ. ܕܝܠܝܬܐ، ܡܐ ܝܠܗ ܕܝܠܝܬܐ ܛܟܣܬܐ ܕܚܨܘܨܬܐ ܓܘ ܣܘܪܓܕܐ ܕܒܪܬܢܝܐ؟ ܕܝܠܝܬܐ ܛܟܣܬܐ ܕܚܨܘܨܬܐ ܓܘ ܣܘܪܓܕܐ ܕܒܪܬܢܝܐ ܝܠܗ، ܡܘ ܝܠܗ؟ ܝܠܗ ܡܢܝܢܐ ܢܬܪܝܐ ܝܠܘܦ̈ܐ. ܝܠܗ ܡܢܝܢܐ ܢܬܪܝܐ. ܕܐ ܒܬ ܐܚܢܝ ܝܠܘܦ̈ܐ ܐܝܟ ܣܘܪܓܕܐ ܕܒܪܬܢܝܐ، ܐܝܟ ܣܘܪܓܕܐ ܕܒܪܬܢܝܐ. ܣܘܪܓܕܐ ܕܒܪܬܢܝܐ. ܕܒܪܬܢܝܐ. ܝܠܘܦ̈ܐ، ܩܡ ܐܬܚ ܫܩܠܚ ܐܚܢܝ ܣܘܪܓܕܐ ܕܒܪܬܢܝܐ، ܝܠܗ ܣܘܪܓܕܐ ܬܪܨ ܡܢ ܐܝܟ ܕܐܡܪܚ ܐܚܢܝ ܟܢܘܫܝܬܐ، ܘܟܠ ܟܢܘܫܬܐ ܚܒܫܐ ܥܠ ܕܘܪ̈ܝܬܐ، ܒܐܡܪܚ ܐܚܢܝ ܩܐ ܛܘܦܣܐ، ܟܢܘܫܬܐ ܩܕܡܝܬܐ ܚܒܫܐ ܥܠ ܟܡܐ، ܐܫܬܐ ܫܒܥܐ ܕܘܪ̈ܝܬܐ. ܩܡ ܐܬܚ ܐܚܢܝ ܫܩܠܚ ܐܚܢܝ ܣܘܪܓܕܐ ܕܒܪܬܢܝܐ، ܝܐܡܪܚ ܠܗ ܬܪܨ ܡܢ ܟܢܘܫܝܬܐ. ܩܡ ܫܩܠܚ ܐܚܢܝ، ܒܬ ܫܩܠܚ ܐܚܢܝ ܩܐ ܛܘܦܣܐ ܥܠ ܟܠ ܕܘܪܬܐ. ܝܥܢܝ ܡܥܢܝܐ ܕܝܗ ܟܠ ܡܪܒܥܐ ܡܢ ܕܐ ܡܪܒܥܐ ܝܐܡܪܚ ܠܗ ܕܘܪܬܐ، ܘܡܘ ܐܝܬ ܓܘ ܕܘܪܬܐ؟ ܐܝܬ ܚܕܟܡܐ ܡܢܕܝܢ̈ܐ ܓܘ ܕܘܪܬܐ. ܩܐ ܛܘܦܣܐ ܒܚܙܚ ܟܬܝܒܐ ܝܠܗ ܐܫܬܐ. ܟܬܝܒܐ ܝܠܗ S، ܟܬܝܒܐ ܝܠܗ ܟܪܒܘܢ، ܟܬܝܒܐ ܝܠܗ ܩܐ ܛܘܦܣܐ 12، ܦܪܘܫܐ، 0. ܐܟܐ ܝܠܘܦ̈ܐ، ܐܢܐ ܐܝܬ ܠܗ ܡܘܕܥܢܘܝܬܐ ܗܘܝ، ܐܝܐ ܟܠ ܡܪܒܥܐ ܐܬܝܬܐ ܓܘ ܣܘܪܓܕܐ ܕܒܪܬܢܝܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܕܘܪܬܐ. ܐܝܟ ܕܫܩܝܠܐ ܠܢ ܡܝܕܥܬܐ ܕܘܪܬܐ ܝܠܗ ܬܢܝܬܐ ܕܫܘܡܐ ܒܛܘܟܣܐ. ܐܟܐ ܡܘ ܝܠܗ؟ ܐܘܐ ܡܘ ܝܠܗ؟ ܕܚܙܬ ܓܘ ܣܘܪܓܕܐ ܕܒܪܬܢܝܐ ܝܐܡܪܚ ܠܗ ܡܢܝܢܐ ܢܬܪܝܐ ܝܠܘܦ̈ܐ. ܐܘܐ ܡܘ ܝܠܗ؟ ܡܢܝܢܐ ܢܬܪܝܐ. ܐܟܐ ܐܢ ܚܙܬ ܗܘܐ ܠܗ ܟܬܝܒܐ S، ܐܟܐ ܗܘܐ ܠܗ ܟܬܝܒܐ S، ܡܘ ܝܠܗ ܡܥܢܝܐ ܕS ܝܠܘܦ̈ܐ؟ ܐܟܐ ܝܠܗ ܪܡܙܐ ܟܝܡܝܝܐ. ܪܡܙܐ ܟܝܡܝܝܐ ܝܠܘܦ̈ܐ. ܪܡܙܐ ܟܝܡܝܝܐ ܕܡܘܕܝ ܝܠܗ؟ ܚܙܐ ܠܝ S، ܝܥܢܝ ܦܚܠܬܐ C. ܚܙܐ ܠܝ ܡܘ ܝܠܗ؟ ܐܟܐ ܒܚܙܢ ܗܘ ܠܗ ܟܬܝܒܐ. ܐܘܐ ܡܘ ܝܠܗ؟ ܟܬܝܒܐ ܝܠܗ ܟܪܒܘܢ. ܒܐܡܪܬ ܝܢܐ ܐܘܐ ܝܠܗ ܫܡܐ ܕܐܣܛܘܟܣܐ ܝܠܘܦ̈ܐ. ܐܘܐ ܝܠܗ ܫܡܐ ܕܐܣܛܘܟܣܐ. ܐܝܐ ܐܚܪܬܐ ܡܘ ܝܠܗ ܝܠܘܦ̈ܐ ܟܬܝܒܐ؟ ܐܝܐ ܝܠܗ ܟܬܠܐ ܢܬܪܝܬܐ. ܐܢܐ ܚܕ ܡܢܗܪܬܐ، ܐܝܡܢ ܕܡܛܬ ܣܘܪܓܕܐ ܕܒܪܬܢܝܐ، ܒܚܙܬ ܐܢܐ ܚܘܝܫܬܐ ܡܘ ܝܠܗ، ܩܡ ܡܢܗܪܚ ܠܗ. ܘܗܠ ܐܟܐ ܒܐܬܝܐ ܚܘܬܡܐ ܕܐܗܐ ܕܪܫܐ، ܘܡܟܡܠܚ ܠܗ ܕܪܫܐ ܕܝܠܗ ܒܐܬܝܐ ܣܘܪܓܕܐ ܕܒܪܬܢܝܐ.